ສະຫວັດດີຄັບພີ່ນ້ອງ ພີ່ໆ ນ້າໆ ມື້ນີ້ຜົມຊິພາມາໃສ່ກັບດັກໝູຄືເກົ່າພີ່ນ້ອງ. ມອງທາງເດີນມານີ້ພີ່ນ້ອງ ທາງເດີນມັນເຄີຍມານີ້ ຈະໃສ່ມອງນີ້ລະພີ່ນ້ອງ. ທາງເດີນມັນມາແຕ່ເທິງພູພຸ້ນພີ່ນ້ອງ. ບາງເທື່ອມັນອາດຈະມາອີກກໍມີພີ່ນ້ອງ. ຊິໃສ່ມອງນີ້ລະ ນີ້ ທາງເດີນມັນມານີ້ພີ່ນ້ອງ. ມາແລ້ວມັນມາລົງໜອງນັ້ນພີ່ນ້ອງ ມາລົງບວກໜອງນັ້ນພີ່ນ້ອງ. ແຕ່ວ່າອາດຈະໂດນແດ່ໜ້ອຍໜຶ່ງແລ້ວ ແລ້ວຊິໃສ່ປະໄປລອງເບິ່ງພີ່ນ້ອງ. ບາງທີມັນອາດຈະກັບຄືນມາກໍມີເດ້ພີ່ນ້ອງເດີ. ໄດ້ໃສ່ໄປມອງນີ້ລະພີ່ນ້ອງ. ທີນີ້ກະໃສ່ເສັດແລ້ວພີ່ນ້ອງ. ດຽວໃຫ້ເບິ່ງ ນີ້ ໃສ່ໄປມອງນີ້ພີ່ນ້ອງ ມອງທາງເດີນມານີ້ພີ່ນ້ອງ. ລອງເບິ່ງວ່າມັນຍັງຊິກັບມາອີກບໍ່. ໃສ່ເສັດແລ້ວພີ່ນ້ອງ. ດຽວຊິໄປໃສ່ອີກຫຼັງໜຶ່ງພີ່ນ້ອງ ຍັງອີກຫຼັງໜຶ່ງພີ່ນ້ອງ. ດຽວຊິເລາະໄປພຸ້ນລະ ເທິງພູພຸ້ນລະ ໄປໃສ່ອີກຫຼັງໜຶ່ງ. ຫຼັງທີສອງໃສ່ເສັດຮຽບຮ້ອຍພີ່ນ້ອງ ແຕ່ບໍ່ໄດ້ຖ່າຍໃຫ້ເບິ່ງພີ່ນ້ອງ ເພາະວ່າມັນມືດ ເຂົ້າໄປໃນຟຸມມັນມືດພີ່ນ້ອງ ບໍ່ໄດ້ຖ່າຍໃຫ້ເບິ່ງ. ຈັ່ງໃດກະລໍຕິດຕາມຜົນງານເດີພີ່ນ້ອງເດີ. ພຸ້ນລະ ອີກປະມານສັກ 5 ຫຼື 6 ວັນ ຫຼື ສັບດາໜຶ່ງ ຈຶ່ງມາຢາມເບິ່ງພີ່ນ້ອງ ວ່າຊິມີໂຕອີ່ຫຍັງຖືກບໍ່. ລໍຕິດຕາມໄປນຳກັນເດີພີ່ນ້ອງເດີ.